ສະຫວັດດີຄັບເພື່ອນໆ ວັນນີ້ນະຄັບ ຢູ່ກັບໂອສົດໄລນະຄັບ ວັນນີ້ກໍ ສະຫວັດດີຄັບ ພົບກັນອີກແລ້ວນະຄັບທ່ານຜູ້ຊົມ ວັນນີ້ກໍຢູ່ກັບໂອສົດໄລນະຄັບ ຢູ່ກັບຊ່ອງ Channel ໂອສົດໄລນະຄັບ ແລ້ວກໍຢູ່ກັບແຟນເພຈ Facebook ໂອສົດໄລນະຄັບ ທຳໄມໂອ ທຳໄມເຖິງຕ້ອງເອົາໜ້າມາໃກ້ໆກ້ອງດ້ວຍ? ໃຊ່ຄັບ ເພາະວ່າໂອຕ້ອງພູດໃກ້ໆກ້ອງ ເພື່ອວ່າໃຫ້ເພື່ອນໆໄດ້ຍິນນະຄັບ ເພາະວ່າຕອນນີ້ໂອຮູ້ສຶກວ່າຕົວເອງທຳຜິດພາດໄປ ນັ້ນກໍຄືທຳໄມ່ມີສຽງ ຕົວເອງພູດໄມ່ແຮງຢ່າງນີ້ນະຄັບ ເລີຍຈະພະຍາຍາມພູດແຮງໆນະຄັບ ຮາຍ ພີ່ປໍ ພີ່ປໍຄັບເພື່ອນໆ ກໍວັນນີ້ເລີຍຈະພາເພື່ອນໆມາທັວບ້ານເພື່ອນໆ ບ້ານເພື່ອນຢູ່ທີ່ເມືອງໄທນະຄັບ ແລ້ວກໍໄປດູກັນເລີຍນະຄັບວ່າເປັນຢ່າງໃດ ຮູ້ສຶກວ່າເຂີນໆນະ ໂອເຄຄັບເພື່ອນໆ ຕອນນີ້ເຮົາມາແອບຊຸ່ມຢູ່ ແອບຊຸ່ມຢູ່ກໍໄມ້ ຂໍອະນຸຍາດພູດເປັນພາສາລາວເລີຍເດີ ຄືວ່າມື້ນີ້ຈະພາເພື່ອນໆມາເລາະເບິ່ງບ້ານເພື່ອນຢູ່ທີ່ເມືອງໄທເນາະ ວ່າເປັນແນວໃດເນາະ ອັນນີ້ຈະເປັນຫ້ອງນ້ຳເພື່ອນໆ ນີ້ ອັນນີ້ຈະເປັນຫ້ອງນ້ຳ ແລ້ວໂອກະພາເພື່ອນໆມາເບິ່ງບ້ານໝູ່ເພື່ອນ ບ້ານໝູ່ເພື່ອນກໍຈະມີຫ້ອງນ້ຳ ມີອ່າງລ້າງມື ມີກະຈົກ ມີຫ້ອງນ້ຳຜູ້ຍິງກັບຜູ້ຊາຍເນາະ ແລ້ວກໍຈະມີຮາວຕາກຜ້າ ອັນນີ້ເພິ່ນເອີ້ນໝາກຫຍັງເພື່ອນໆ ອັນນີ້ນະ ໝາກຫຍັງ ໂອກໍບໍ່ຮູ້ເນາະ ຄັນຮູ້ລະພິມມາບອກແດ່ ເພາະວ່າມັນຫຼາຍ ເຈົ້າວ່າເພື່ອນໆ ເພິ່ນເອົາໄວ້ອັນຫຸງເຂົ້າຈັ່ງຊີ້ນະ ໂດຍ ເພິ່ນເອົາໄວ້ຫຸງເຂົ້າ ມັນຈະເປັນຄຸ້ມເລີຍນະ ຄຸ້ມບັກໃຫຍ່ໆ ແລ້ວກໍນີ້ເພື່ອນໆ ຈະພາເພື່ອນໆມາເບິ່ງບ້ານໝູ່ຢູ່ປະເທດໄທນະ ນີ້ ຫຼັງບັກໃຫຍ່ໆ ເພື່ອນໆ ຫຼັງບັກໃຫຍ່ໆ ນີ້ ຈະໂຟກັສກັນ ວ້າວ ນີ້ ເບິ່ງໄປນຳກັນເລີຍ. ແລ້ວກໍຈະມີລົດເພື່ອນໆທີ່ມາວັນອາທິດ ເພິ່ນກໍຈະມາເຕົ້າໂຮມກັນ ອັນນັ້ນ ກິນລ້ຽງສັງສັນກັນເນາະ ມື້ນີ້ກໍອາດຈະບໍ່ເປັນງານໃຫຍ່ ແຕ່ວ່າເພິ່ນກໍມາສັງສັນກັນຢູ່ບ່ອນນີ້ເນາະ ນີ້ ອັນນີ້ເປັນບ້ານຂອງເພື່ອນໂອເອງເນາະ ເປັນບ້ານຂອງໝູ່ໂອເອງ ຢູ່ທີ່ເມືອງໄທເດີເພື່ອນໆ ກໍທັກທາຍສະບາຍດີຍາມເຊົ້າເດີ ຕອນນີ້ກະ 9 ໂມງປາຍແລ້ວ ນີ້ເພື່ອນໆ ບ້ານໝູ່ໂອ ເຮົາກໍຊິຍ່າງເຂົ້າໄປໃນບ້ານພຸ້ນແຫຼະເນາະເພື່ອນໆ ຍ່າງເຂົ້າໄປບ້ານ ໃນບ້ານເລີຍເພື່ອນໆ ໂດຍ ຕອນນີ້ກໍຍ່າງເຂົ້າມາໃນບ້ານແລ້ວ ອໍ ສະຫວັດດີຄັບນ້ອງຜັກກາດ ຖ່າຍຄລິບຢູ່ຄັບ ສະຫວັດດີຄັບເພື່ອນໆໜ່ອຍ ສະຫວັດດີຄ່ະ ອັນນີ້ນ້ອງຜັກກາດນະຄັບເພື່ອນໆ ແລ້ວ ຄັບຜົມ ອໍ ພີ່ໂອຈັບກ້ອງມາ ແລ້ວກໍອັດວິດີໂອເອົານ້ອງຜັກກາດຄົນສວຍເລີຍ ແລ້ວເອົາລົງ YouTube ຍັງໄງອະ? ຄັບ ແລ້ວກໍອັບໂຫຼດລົງ YouTube ໃຫ້ເພື່ອນໆ ຄັບ ເພື່ອນໆດູຢູ່ໃນ YouTube ຕອນນີ້ຢູ່ ນີ້ຄັບເພື່ອນໆ ຢູ່ທີ່ບ້ານນ້ອງ ຢູ່ທີ່ບ້ານເພື່ອນໂອກໍມີອັນທີ່ວາງລອງເທົ້າດ້ວຍນະຄັບ ແລ້ວກໍມີຕົ້ນມະລະກໍດ້ວຍ ຕົ້ນມະລະກໍຄັບເພື່ອນໆ ແລ້ວກໍມີກະຕຸກນ້ຳ ມີເກົ້າອີ້ ເກົ້າອີ້ນີ້ນຸ້ມໆ ເພື່ອນໆ ເກົ້າອີ້ນຸ້ມມາກ ຄັບຜົມ ນ້ອງລອງ ນ້ອງໄປນັ່ງຊິຄັບ ນີ້ກຳລັງໄປນັ່ງນະຄັບເພື່ອນໆ ນ້ອງຜັກກາດກຳລັງໄປນັ່ງ ແລ້ວກໍຂ້າງໃນກໍກຳລັງທຳກິດຈະກຳ ກຳລັງວ່າ ອະໄລນະ ກຳລັງທຳໃຫ້ຮຽບພ້ອມນະຄັບ ກຳລັງຕຽມງານ ຄືຕອນນີ້ໂອກໍຈະໄດ້ເດີນເຂົ້າໄປໃນຄົວນະ ພາເພື່ອນໆເຂົ້າໄປໃນຄົວ ຕອນນີ້ໂອຢູ່ໜ້າບ້ານນະ ພູດເໝືອນກົວອະໄລບາງຢ່າງເນາະ. ອັນນີ້ເຈົ້າຂອງບ້ານນະຄັບເພື່ອນໆ ພີ່ນ້ອຍ ສະຫວັດດີຄັບພີ່ນ້ອຍ ສະຫວັດດີຄ່ະ ຄັບຜົມ ຂໍອະນຸຍາດຖ່າຍວິດີໂອນະຄັບ ເຊີນຕາມສະບາຍຄ່ະ ຂອບຄຸນມາກຄ່ະ ໄປ ເຮົາເດີນໄປດ້ວຍກັນເນາະ ນີ້ກໍຈະພາເພື່ອນໆເດີນເຂົ້າໄປໃນຄົວ ສະຫວັດດີຄັບພີ່ອິງດອຍ ອັນນີ້ພີ່ອິງດອຍນະຄັບ ເຈົ້າຂອງບ້ານຄົນສວຍ ຂໍອະນຸຍາດຖ່າຍວິດີໂອນະຄັບ ກໍຈະພາເພື່ອນ ຕົງນີ້ກໍເປັນທີ່ທຳກັບຂ້າວນະຄັບເພື່ອນໆ ນີ້ນະຮະ ກໍຈະມີໄມໂຄຣເວຟ ພວກທຳອາຫານກັບຂ້າວ ເປັນ ໂອເຄ ແລະຕອນນີ້ເຮົາກໍເຂົ້າມາຢູ່ໃນຫ້ອງນ້ຳນະຄັບ ຫ້ອງນ້ຳສະອາດມາກຄັບເພື່ອນໆ. ຫ້ອງນ້ຳສະອາດມາກເພື່ອນໆ. ຕົວທີ່ໂອຣີວິວຫ້ອງນ້ຳຢູ່ທີ່ເມືອງໄທໃຊ່ປະ ວິວເຍອະມາກເລີຍ ຄົນສົນໃຈຫ້ອງນ້ຳເມືອງໄທນີ້ຄັບເພື່ອນໆ. ຫ້ອງນ້ຳເມືອງໄທກໍຈະອາດຈະມີທີ່ລ້າງຊັກໂຄກ ແລ້ວກໍມີໂຕສີດຕູດນະຄັບ ແລ້ວກໍມີຝັກບົວເອົາໄວ້ອາບນ້ຳດ້ວຍນີ້. ສະອາດ ສະອາດມາກຄັບເພື່ອນໆ. ຢູ່ທີ່ເມືອງໄທດູຊິ ສາມາດໃສ່ລອງເທົ້າເຂົ້າມາໄດ້ນະ. ມາຣີວິວຫ້ອງນ້ຳຄັບ ຫ້ອງນ້ຳສະອາດດີ ແລະ ຢູ່ທີ່ຫຼັງບ້ານກໍຈະມີທີ່ວາງລອງເທົ້າອີກນະ. ແລະ ຕົງນີ້ຄັບເພື່ອນໆ ຈະເປັນທີ່ເກັບຂອງ ເປັນທີ່ເກັບຂອງຂອງບ້ານນະຄັບ. ນີ້ຄັບ ຕູ້ເກັບອຸປະກອນຕ່າງໆນະຄັບເພື່ອນໆ. ແລ້ວກໍຈະມີທີ່ວາງອັນແກ້ວ ແລະ ຂ້າງໃນກໍຈະເປັນໃນບ້ານນະຄັບເພື່ອນໆ. ແລະ ຕົງນີ້ກໍຈະເປັນທີ່ເກັບອຸປະກອນຊັກຜ້ານະຄັບເພື່ອນໆ ເຮົາຈະໄປດູ. ແລະ ຕົງນີ້ເປັນທີ່ເກັບອຸປະກອນອັນກວາດບ້ານ ແລະ ຕົງນີ້ກໍສາມາດ ສາມາດທະລຸອອກມາຂ້າງນອກໄດ້ນະຄັບເພື່ອນໆ. ດູຊິ ຕະຫຼົກມາກເລີຍ. ສາມາດທະລຸອອກມາຂ້າງນອກ ແລ້ວກໍເຮົາສາມາດເດີນອ້ອມ. ກົວໄກ່ເຫລອ? ໄກ່ໂຕໃຫຍ່ເນາະ. ນ້ອງເຂົາກົວໄກ່ ແລ້ວມີຖັງຂະຫຍະ ແລ້ວກໍຕົງນີ້ກໍສວຍນະຄັບ. ນີ້ ນີ້ເພື່ອນໆ ບ້ານເພື່ອນໂອທີ່ຢູ່ເມືອງໄທນະຄັບເພື່ອນໆ. ວັນນີ້ກໍຈະມາແນະນຳໃຫ້ຮູ້ຈັກ. ກໍເມື່ອກີ້ນີ້ເຮົາກໍເດີນຜ່ານເຈົ້າຂອງບ້ານມານະຄັບ ເພື່ອນກໍໃຈດີມາກ. ໂອຈະເຂົ້າບ້ານແລ້ວ. ໂອເຄ ຄັບ ກໍຈະພາເພື່ອນໆເດີນໄປອີກນະຄັບ. ກໍບ້ານກໍຈະເປັນປະມານນີ້ນະຄັບ. ອັນນີ້ເປັນອຸປະກອນຊັກຜ້າ ມີໄຮເຕີ ມີຂວດເປັບຊີທີ່ເອົາມາຣີໄຊເຄິນໃຊ້ ເອົາມາໃຊ້ເປັນ ໂອ້ ອັນນີ້ເອົາຫຍັງນີ້ນະ ອັນຫູກແຂ້ງຫູກຂາຕິບໍ? ໂດຍ ແປງ ໂດຍ ອັນນີ້ກະປຸກອອງຊິງເນາະ. ໂອ້ ເຫັນບໍ່ເພື່ອນໆ ນີ້ຂວດນົມກໍສາມາດເອົາມາຣີໄຊເຄິນເປັນອຸປະກອນໃຊ້ນ້ຳຢາປະທານົມ. ອັນນີ້ເປັນຕູ້ຊັກຜ້າເພື່ອນໆ. ເຮຍ ໂອ ວ່າຊິຣີວິວຕູ້ຊັກຜ້າຢູ່ ແຕ່ບໍ່ໄດ້ຣີວິວແລ້ວເນາະຊ່ວງນີ້. ເຮຍ ອ້າວ ຕາຍລະນ້ອງ. ໂອ້ ອັນນີ້ອັນໄຫນ? ເຢັບ ອັນນີ້ມີສອງອັນເນາະ. ອັນນີ້ໂອບໍ່ຮູ້ວ່າອັນໄຫນ ອັນໄຫນນະ. ທີ່ມີສາມອັນ. ໂດຍ ໂອ້ ຕູ້ຊັກຜ້າໃໝ່ເພື່ອນໆ ນີ້. ໂອບໍ່ຮູ້ວ່າເປັນຍີ່ຫໍ້ຫຍັງແດ່ເພື່ອນໆ ຍີ່ຫໍ້ນີ້ແຫຼະ ເຫັນບໍ່? ໂອເຄ ແລ້ວກໍມີອັນນີ້ໄມ້ກ້ຳກົງເນາະ ນ້ອງຜັກກາດເນາະ. ອັນນີ້ກໍເປັນຕູ້ຊັກຜ້າທີ່ວ່າເອົາໄວ້ຊັກເຄື່ອງ ຜ້າເຊັດເທົ້າ ຜ້າເຊັດມືຈັ່ງຊີ້. ອັນນີ້ຈະເປັນເສື້ອຜ້າ ແລ້ວເຮົາກໍຍ່າງອ້ອມກັບມາບ່ອນເກົ່າເນາະ. ເຮົາກໍຈະພາເພື່ອນໆມາເບິ່ງບໍລິເວນບ້ານໃໝ່ກ່ອນນີ້ເພື່ອນໆ. ຢູ່ຂ້າງນອກ ຢູ່ຂ້າງນອກບ້ານ ຢູ່ຂ້າງນອກບ້ານ ຢູ່ຂ້າງນອກ ຢູ່ຂ້າງນອກບ້ານກໍຈະເປັນແບບນີ້ນະເພື່ອນ. ນີ້ມີດອກໄມ້ດ້ວຍພີ່. ມີດອກໄມ້ດ້ວຍຄັບເພື່ອນໆ ສວຍເລີຍ. ຄັບ ສວຍສຸດ. ມາລາເພື່ອນໆໜ່ອຍເລັວ. ຄັບເພື່ອນໆ ຖ້າຄລິບນີ້ເປັນຍັງໄງບ້າງກໍຄອມເມັນມາໄດ້ນະຄັບ. ຖ້າຄລິບນີ້ເປັນຍັງໄງບ້າງກໍຢ່າລືມກົດໄລ ແລະ ຊັບສະໄຄຣບ໌ນະຄັບ. ຢ່າລືມກົດກະດິ່ງນະຄັບ ເພື່ອຈະໄດ້ຮັບຄລິບແຈ້ງເຕືອນໃໝ່ໆຈາກໂອສົດນະຄັບ. ໂອກໍຈະເປັນເພື່ອນເພື່ອນໆຕະຫຼອດໄປນະຄັບ. ບາຍບາຍ ດຽວເຈີກັນໃໝ່ໃນຄລິບໜ້າ. ນ້ອງຜັກກາດ ພູດອະໄລໄໝ? ໄມ່ແລ້ວ ແຕ່ວ່າໜູທຳຢູທູບໄມ່ໄດ້ເລີຍ. ໄມ່ໄດ້ເລີຍ ພະຍາຍາມຕໍ່ໄປນະຄັບ. ບາຍບາຍ ບາຍບາຍ ຄັບຜົມ.